ମୋ ଜୀବନ ସାଥୀ ବୋଲି କାନ୍ଦୁଛି ଏ ମନ। ତୁମ ପୁଅ କାନ୍ଦୁଅଛି ବାବା ବାବା ବୋଲି, ବୁଝୁ ନାହିଁ ସିଏ ଜମା କେତେ ବୁଝେଇଲି। ଘର ଛାଡ଼ି ଚାଲିଗଲ ଅବୁଝା ହେଇ, ଆଉ ଆସିଲନି ଆମକୁ ମନେ ପକେଇ। ଘର ଛାଡ଼ି ଚାଲିଗଲ ଅବୁଝା ହେଇ, ଆଉ ଆସିଲନି ଆମକୁ ମନେ ପକେଇ। ସବୁବେଳେ ତୋ କଥା ମନେ ପଡ଼େ ରେ ସାଥିରେ। ସାଥିରେ ସାଥିରେ କେମିତି ବଞ୍ଚିବି ତୋ ବିନାରେ, କେମିତି ବଞ୍ଚିବି ତୋ ବିନାରେ। अरे बौमा मम्मी तो मने पकाई कांदुचु काहेकि? আর সে কুলাঙ্গার কথা মনে পকে এমিতি কাঁদুଛୁ কাহিଁକି রে মা? তু ধৈর্য ধর রে মা, ମୋ ମନ କହୁଛି ସେ କୁଳାଙ୍ଗାର ଦିନେ ନା ଦିନେ ନିଶ୍ଚୟ ଫେରି ଆସିବ। अरे बौमा तू तो एमिति भांगी पड़िबु, तते देखि तो पोरियांती भांगी पड़िब। तू आउ एमिति धैर्यहरा होनी। माँ सूर्य बिना एका एका केमिति रहिबी माँ? प्रति मुहूर्तरे तांको कथा मने पड़ुची। बापा जाओ बापा, मो सूर्य को मो पाखକୁ फेरे आण। जाओ बापा। ଏ ବୋଉ ମା, আর সে কুଳାঙ্ଗାର ଏତେ ବଡ଼ ସହରରେ କୋଉଠି ଅଛି? ଆରେ ମୁଁ ତାକୁ କୋଉଠି ଖୋଜିବାକୁ ଯିବି ରେ ମା? ଆଉ ତୁ ଧୈର୍ଯ୍ୟ ଧର ରେ ମା, ମୋ ମନ କହୁଛି ସେ କୁଳାଙ୍ଗାର ଦିନେ ନା ଦିନେ ଏ ଘରକୁ ନିଶ୍ଚୟ ଫେରି ଆସିବ। ତୁ ଧୈର୍ଯ୍ୟ ଧର ରେ ମା। ओ बौमा किछि दिन अपेक्षा कर, मना कहूची सूर्य निश्चय फेरी आछिब। हाँ माँ चल भीतर को चल, सेपटे रियान व्यस्त हो। चल माँ। सतरे सूर्य मु तुमको भल पाई आज बहुत खुशी। ହଁ ପଲବି, ମୁଁ ବି ତମକୁ ଭଲ ପାଇ ବହୁତ ଖୁସି। ସତରେ ପଲବି, ତମକୁ ଟିକେ ନ ଦେଖିଲେ ମୁଁ ଜମା ରହିପାରୁନି। ସତରେ ପଲବି, ମୁଁ ତମକୁ ବହୁତ ଭଲ ପାଏ। ଆଇ ଲଭ୍ ୟୁ ପଲବି, ଆଇ ଲଭ୍ ୟୁ। I love you सूर्य, I love you। प्रथम देखारे मन मोर चोरई नेछु, तो प्रेमरे मते धीरे धीरे फसाई देछु। प्रथम देखारे मन मोर चोरई नेछु, तो प्रेमरे मते धीरे धीरे फसाई देछु।